लोक नहीं ये जे के मुझे चिन्ह पारिली कौन कहलु तू ताको चिन्ह पाइलु मु सत कहूँ बापा ये झे के मुझे जानी कि चिन्ह राजू बा मानवा पड़ो तो अभिनय को कौन खइल हे पिलाटा गला कुआड़े सकाळु कुआड़े जाइछि जे जाइछि मो मंदिर पूजा सारी घर को फेरी आसिलिनी एले ए पिलाटा घर को आसिनी सब बेले परर सेवा रे ही माती रहिला केले भी ता निज कथा टिके हेले भी चिंता करिनी आज घर को फेरिले पदे कहि कि देखिबी आज आसु से राजू अरे राजू अरे ये पिलाटा घोला कुआड़े कौन करते कि जाने राजू अरे राजू बाबू एटा राजूर घर तो हाँ रे माँ ही राजूर घर आओ मो आउची राजूर बापा ताहले तमे राजूर बापा हाँ रे माँ हेले बाबू राजू घर नहांत के नहीं रे माँ से तो सकाळु बाहरी कुआड़ी की जाइछि जे ए पर्यंत घर को फेरिनी एले माँ मुझे तुमको ठीक भाव में चिन्ह पारिनी बाबू नाला चुलु बुली सुको पड़ा मो घर तो घर सुकुआ पड़ा एले माँ मो पो पाखरे कौन काम थिला कि रे अरे मते कहनु कौन काम थिला मो पो पाखरे हाँ बाबू से कथा आपण पाखरे केमिति खई पारिबी तथापि बाध्य होई खई दउची आपण पुआ मत भल पाई बसिला मनर संपर्क साथे साथे पापर संपर्क भी रखिला आउ ए 2 मास हबो मो पाखकु आसुनी फोन कले फोन भी रिसीव करनांती सैति पाई मो बाध्य होई चली आसिनी आपण को घरे कौन कहलु रे माँ मो पो राजू तोते भल पाइछि तोते अरे माँ के भी तो एक कथा मते कहिनी मो पो आउ तो देखिले तो लागुची तो गोटे गर्भवती नारी हाँ बाबू मु गोटे गर्भवती नारी आ मो गर्भ छुआर बापा आपण पुओ राजू आइबा ए तमे मिछ कहउछ मिछ मो पो के भी एते बड़ कर्म कांड करि पारिबनी रे माँ करि पारिबनी विश्वास करंतु बाबू मु सत कहूची आपण पुओ मते केते भल पाउतिले एबे मते भूली जाइछंती नहीं रे माँ मो पो ऊपर मोर यथेष्ट भरोसा अछि मो पो के भी एते बड़ पाप कर्म करि पारिबनी रे माँ करि पारिबनी मते विश्वास करंतु बाबू राजू मते मीठा मीठा कहलिया कथा कही मते पोसई देइछंती हाँ मते विश्वास करंतु नहीं रे माँ तुम मिछ कहउछ मिछ मो पो के भी एते बड़ पाप करि पारिबनी रे माँ करि पारिबनी भल भाई धोखा देछि नहीं माँ केते मीठा कथा कही प्रलोभ देखाई केते मीठा कथा कही प्रलोभ देखाई नहीं मो पो के भी एते बड़ पाप
ମୋ ପକେଇବି ଏତେ ବଡ଼ ପାପ ପାପରେ ପାପରେ ମତେ ଦେଲା ବୁଡ଼ାଇ ପାପରେ ପାପରେ ମତେ ଦେଲା ବୁଡ଼ାଇ ମୋ ପକେଇବି ଏତେ ବଡ଼ ପାପ କହି ପାରିବନି ରେ ମା ପାରିବ ନାହିଁ କେତେ ମିଠା କଥା କହି ପ୍ରେମ ଜାଲେ ଫସାଇ ମିଛ କହୁଥିଲା ମିଛ ମୋ ପକେଇବି ଅଜୀବନ ସାଥୀ ଖେଳ ଖେଳିଲା କି ପାଇଁ ପାପରେ ପାପରେ ମତେ ଦେଲା ବୁଡ଼ାଇ ପାପରେ ପାପରେ ମତେ ଦେଲା ବୁଡ଼ାଇ ମୋ ପକେଇବି ଗରିବ ଝିଅଟେ ମୁଁ ଛନ୍ଦ କି କପଟ ପକେଇବି ଏତେ ବଡ଼ ପାପ କହି ପାରିବନି ରେ ମା ଗରିବ ଝିଅଟେ ମୁଁ ଛନ୍ଦ କି କପଟ ଜାଣେ ନାହିଁ କିଛି ଜୀବନେ ବାହବା ପାଇଁ ପ୍ରଲୋଭ ଦେଖାଇ ମୋ ପକେଇବି ଏତେ ବଡ଼ ପାପ କହି ପାରିବନି ମା ପାରିବ ନାହିଁ ବାହବା ପାଇଁ ପ୍ରଲୋଭ ଦେଖାଇ ପକେଇବି ଏତେ ବଡ଼ ପାପ ଥିଲା ପାରିବନି ମା ଜୀବନେ ଏବେ ବଡ଼ ଘର ଝିଅ ନାହିଁ ମା ପ୍ରେମ ପାଇଗଲା ବୋଲି କହି ପାରିବନି ରେ ମା ଏବେ ବଡ଼ ଘର ଝିଅ ପ୍ରେମ ମିଳିଗଲା ବୋଲି କହି ପାରିବନି ମା ନାହିଁ ମା ପାରିବ ନାହିଁ ପାରିବ ନାହିଁ ମୋ ପକେଇବି ଏତେ ବଡ଼ ପାପ କହି ପାରିବନି ରେ ମା ମତେ ଏତେ ବଡ଼ ଧୋକା ଦେଲା କି ପାଇଁ ପାପରେ ପାପରେ ମତେ ଦେଲା ବୁଡ଼ାଇ ପାପରେ ପାପରେ ମତେ ଦେଲା ବୁଡ଼ାଇ ମିଛ କହୁଥିଲି ମା ମିଛ ପାପରେ ପାପରେ ମତେ ଦେଲା ବୁଡ଼ାଇ ନାହିଁ ରେ ମା ହେ ମା ଏ ତୁ ସତ କହୁଛୁ ତ ମୋ ଅପ ତତେ ଏତେ ବଡ଼ ପାପରେ ବୁଡ଼େଇ ଦେଇଛି ହଁ ବାବୁ ଯଦି ଯଦି ତମ ପୁଅ ମତେ ଏ ଅବସର ବିବାହ ନ କରିବ ନା ତାହେଲେ ମୁଁ ମରିଯିବି ବାବୁ ହଁ ମୁଁ ମରିଯିବି ନାହିଁ ରେ ନାହିଁ ମୋ ଅପ ଯେତେବେଳେ ତୋ ପ୍ରତି ଏତେ ବଡ଼ ଅନ୍ୟାୟ କରିଛି ଯେ ତାହେଲେ ମୋ ଅପ ତତେ ବିବାହ କରିବ ହଁ ମା ତତେ ବାହା ହବ ମୋ ପୁଅ ଆଜି ଆସିছে କୁଳାଙ୍ଗାର ତୋର ଆଉ ତାର ଠିକ୍ ଠିକ୍ ବିଚାର ହବ କିନ୍ତୁ ବାବୁ ସେ ତ ମତେ ଭୁଲି ଯାଇଛନ୍ତି ବାବୁ ଆଉ ଗୋଟେ ବଡ଼ ଘର ଝିଅର ପ୍ରେମରେ ପଡ଼ିଛନ୍ତି ମାରିବା ମୋ ଅପ କୁଳାଙ୍ଗାର ତତେ ଏତେ ବଡ଼ ପାପରେ ବୁଡ଼େଇ ଦେଇଛି ମାନେ ସେ ପାପରୁ ତତେ ମୁକ୍ତି ଦେବ ରେ ମା ମୁକ୍ତି ଦେବ আরে মা আর মা তুই বস রে মা বস আজই আসছে কুলাঙ্গার
ବୈଶାଖୀ ଭିତରକୁ ଆସ। ଆସ ବୈଶାଖୀ, ଆରେ ଭିତରକୁ ଆସ। ଆରେ ମୋ ଗରିବ ଘର ଭିତରକୁ ଆସିବାକୁ ଲାଜ ଲାଗୁଛି ନା କଣ? ଆରେ ଆସ। ନାଇଁ ରାଜୁ ନାଇଁ, ମୁଁ ସେମିତି ଭାବୁନି। ଏ ଗରିବ ଘର ନୁହେଁ, ଏ ଘର ମୋ ପାଇଁ ଶ୍ରୀମନ୍ଦିର। ଆଉ ତମେ ହେବ ଏ ଶ୍ରୀମନ୍ଦିରର ଦେବତା, ଆଉ ମୁଁ ଏବେ ତୁମ ପୂଜାରୁଣୀ। ବୈଶାଖୀ, ଇଏ ହେଉଛନ୍ତି ମୋ ବାପା। ବାପା ବାପା, ଇଏ ହେଉଛନ୍ତି ବୈଶାଖୀ, ଯିଏକି ସହରର ନାମୀ ଦାମୀ ବ୍ୟବସାୟୀ ମହାବାବୁ ଚଟ୍ରାଇଙ୍କର ଏକମାତ୍ର ଝିଅ ବୈଶାଖୀ। ମୁଁ ତମକୁ କହୁନଥିଲି କି ବାପା, ମୁଁ ଗୋଟିଏ ଝିଅକୁ ଭଲ ପାଉଛି ବୋଲି? ଏ ସେଇ ଝିଅ ବୈଶାଖୀ। अरे हे राजू, तू चाहेले ଭଲ ପାଇଛୁ ତୁ ଏ ଝିଅକୁ? କେବଳ ମୁଁ ନୁହେଁ ବାପା, ବୈଶାଖୀ ବି ମତେ ବହୁତ ଭଲ ପାଆନ୍ତି। ଆମେ ଦୁହେଁ ଦୁହିଁଙ୍କୁ ବହୁତ ଭଲ ପାଉ ବାପା, ହୋ ଭଲ ପାଉ। ବାପା, ମୁଁ ବି ଆପଣଙ୍କ ପୁଅକୁ ମୋ ଜୀବନଠାରୁ ବି ଅଧିକ ଭଲ ପାଏ। ତୁ ରହ ରେ ମା, ତୁ ରହ। ରାଜୁ, ତୁ ଆଉ ଏମିତି କେତେଟା ଝିଅକୁ ଫଳ କରିଥିବୁ ଆଉ ଭଲ ପାଉଥିବୁ ରେ, ଆଉ ତା ବାପରେ ବୁଡ଼େଇ ତା ଜୀବନକୁ ନଷ୍ଟ କରି ଛାଡ଼ି ଦେଇ। ବାପା, ଇଏ ତମେ କଣ କହୁଛ ବାପା? ଇଏ ତମେ କଣ କହୁଛ? अरे चुप, एकदम चुप। ये जियो के तू ताकू छीन नहीं पारछ तो? अरे देख से जियो को भोली की देख। नहीं बापा नहीं, ये जे के ମୁଁ ତାକୁ ଚିହ୍ନି ପାରିଲିନି। कौन कहलु तू ताकू छीन नहीं पाइलु? ମୁଁ ସତ କହୁଛି ବାପା, ଏ ଝିଅ କେ ମୁଁ ତାକୁ ଜାଣିନି କି ଚିହ୍ନିନି। ବା ରାଜୁ ବା, ମାନିବାକୁ ପଡିବ ତ ଅଭିନୟକୁ। କଣ କହିଲ, ମତେ ଚିହ୍ନି ପାରିନ? ଆରେ ମୁଁ ସେଇ ଝିଅ ତମେ ଯାକୁ ଭଲ ପାଉଥିଲ। अरे हे, तो मुहरे टिके लगाम दे। तू मिଛ କହିବାର ସୀମା ଟପି ଗଲୁଣି। କଣ କହିଲୁ? ମୁଁ ତତେ ମୋ ପ୍ରେମ ଜାଲରେ ଚନ୍ଦି ଦେଇ ତୋ ଜୀବନ ନଷ୍ଟ କରିଦେଇଛି। ବାହାନା କରନି ରାଜୁ, ଆଉ ତୁ ନାଟକ କରନି। ଆରେ ମୁଁ ପରା ତମ ରକ୍ତରେ ମା ହେବାକୁ ଯାଉଛି। ତମେ ଯଦି ଏ ଅବସ୍ଥାରେ ବିବାହ ନ କରିବ ତାହେଲେ ମୁଁ ମରିଯିବି ରାଜୁ। ହଁ ମୁଁ ମରିଯିବି। अरे हे करी तू हेठू जिबू ना, तोते धक्का मारी मारी बाहर कर देबी। और बाहर जा कहूची, आराम दे और बाहर जा। आज तू जेतेबेले से जियो ଉପରେ ହାତ ଉଠେଇ ମାରି ପାରିଛୁ, ଏତିରେ ଜଣା ପଡ଼ିଗଲା ତୁ ତା ପ୍ରତି ଅବିଚାର କରିଛୁ। बापा नहीं बापा नहीं, से जो जहाँ सब कहूची मिଛ बापा मिଛ। ମିଛ ନୁହେଁ ରେ, ଏ ସବୁ ସତ। बापा बापा ମୁଁ ତୁମରି ପୁଅ ବାପା, ମୁଁ କୋଉ ଗୁଣ୍ଡା ବଦମାସର ପୁଅ ନୁହେଁ। ମୁଁ ଏତେ ବଡ଼ ପାପ କର୍ମ ଅର୍ଜନ କରିପାରିବିନି ବାପା, ମୋତେ ବିଶ୍ୱାସ କର। ସେ ଝିଅ କାହାର ଗୋଟେ ଚକ୍ରାନ୍ତ କଥାରେ ପଡ଼ି ଏଟାକୁ ଆସିଛି ବାପା, ଓ ଆସିଛି। କଣ କହିଲୁ ରାଜୁ? ମୁଁ କାହାର ଚକ୍ରାନ୍ତରେ ଏଇଟାକୁ ଆସିଛି? ଓହୋ, ତୁ କାହାର ଗୋଟିଏ ଚକ୍ରାନ୍ତ କଥାରେ ପଡ଼ି ଏଟାକୁ ଆସିଛୁ ମୋତେ ବଦନାମ କରିବାକୁ, ହଁ ମୋତେ ବେଇଜ୍ଜତ କରିବାକୁ। ଏ ବୈଶାଖୀ, ଆରେ ତୁମେ କ'ଣ ବିଶ୍ୱାସ କରିପାରିଛ ମୁଁ ଏସବୁ କରିଛି ବୋଲି? ଆରେ କୁହ ବୈଶାଖୀ, ଆରେ କୁହ। ହଁ ବୈଶାଖୀ, ଆରେ କୁହ ବୈଶାଖୀ କୁହ। ମତେ ମିଛୁଆ ଦବା ବାଦ ବେଇମାନ ପ୍ରେମିକ। ବୈଶାଖୀ ସେମିତି କୁହନି ବୈଶାଖୀ। ହଲୋ ହଲେ କଣି, ଆରେ ସତ କଥା କହ, ତୁ କାହାର ଆଦେଶରେ ଆସିଛୁ? କିଏ ତତେ ପଠେଇଛି କହ, ନହେଲେ ତତେ ଧକ୍କା ମାରି ମାରି ବାହାର କରିଦେବି।
আর বাড়তে করছি আরাম যদি যা করছি যা କୁଆଡ଼େ ଯିବିନି ରାଜୁ ଏ ରାଜୁ ମୋ ସହିତ ଏମିତି କାହିଁକି କଲ ରାଜୁ କାହିଁକି କଲ ମତେ କାହିଁକି ବାହାର ଘାସ ଦେଖେଇଲ କୁହ ରାଜୁ କୁହ ମତେ মন କାହିଁକି ଘାସ ভিতরে আসি ঘর করিছিল মোর মন ভিতরে আসি ঘর করিছিল আমি তো বলছি মোর জীবন সাথী मुझे विश्वास কি करो খেল बापा খেলি দেল ओ बापा मुझे तो कहूँ কি খেল খেলি দেল মনা কলি কেতে মানিল নি মনা প্রেমরে ছন্দি দেল মনা কলি কেতে মানিল নি মনা মিছ প্রেমরে ছন্দি দেল মিঠা কথা কই মিঠা কথা কই প্রলোভ দেখাই পাপরে উড়াই দেল पर बीजिला अरे किए गो এমিতি কেমিতি কল मारी मारी जीवन मार এমিতি কেমিতি কল ফল পাইবে মান হেল ফল পাইবে মান হেল মোর মন ভিতরে আসি ঘর করিছিল মোর জীবন সাথী কি খেল খেলি দেল কি খেল খেলি দেল
কল এমিতি কেমিতি কল এমিতি কেমিতি কল ভাল পাইবি মানেল ভাল পাইবি মানেল মোর মন ভিতরে আসি ঘর করিছিল মোর জীবন সাথী রে কি খেল খেলি দেল কি খেল খেলি দেল तुम बात दड़ुची ओ पैसा क्या करे मते बेइज्जत करनी हो मते बदनाम करनी हे पैसा की तुम्हें मते विश्वास करो पैसा की तुम्हें मते विश्वास करो से जो जा सब कहूची मिछ कहूची मिछ हो पैसा की तुम्हें मते विश्वास करो पैसा की पैसा की से जो जा कहूची सब मिछ कहूची विश्वास करो पैसा की हाँ पैसा की बोले मिचुआ तो बाबा बेईमान प्रेमिका पैसा की मने पैसा की ए হলাই কানি হ্যালো হে সত্য কথাটা কই